ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 19 ኦጎስት ሰነት 2023 ዱሉይ ለሀላ አክባር ልቀርብ እግልኩም አድም ሳልሕ ሐሪሽ። ከእሰልፍ ርእስ አክባር። ኤረትርያ ዲብ ወዕለ ድዋር ረአስ አፍሪቃ ትሻርክ። ንጣቅ አብያት አቅሊም ቅብለት በሐር ቀያሕ ዲብ መህረጃን ዮም ዓመት ዐጀብ ረክበ። እት አቅሊም ዐንሰበ ትገብእ ለዐለት ፊራሮ ሽቅል ደረሰ ከረም ተመት። ቻይና እት ባካት ጀዚረት ታይዋን መትላማድ ዐስከርየት ትወዴ። አሜሪካ ወሰብ ሽርከተ F-16 ለጅንሰን ጥያራት እግል ዩክሬን እግል ልስደያ ሰተተያ። እት ሀይቲ እብ ላዋሽ እደይ ካርጅ ብዝሓም አብርያ ፈነው። ምን አርእስ አክባር ዲብ ተፋሲሉ። ኤረትርያ እት ወዐለ ረአሰ አፍሪቅያ ምን 14 እስክ 18 ኦጎስት ዲብ ዓሲመተ ኢትዮጵያ አዲስ አበባ ገብእ ለሀላ 19ይ መሕበር ጎማት ውዘራእ ድዋር አፍሪቃ ትሻርክ ህሌት። እተ መጋድዕ ድዋር አፍሪቅያ ሐል እግል ልርከብ ለሀላ አብካት ወመታክሉ ሐንቴ ለትብል ስቅራት ገብእ ለሀላ መሕበር ጎማት እብ ሰፊር ኤረትርያ ዲብ ኬንያ ሰፊር በየነ ርእሶም ለአትመርሐ ልኡክ ኤረትርያ ሻርክ ሀላ። ሰፊር በየነ እተ ለአስመዐ ከሊመት፣ መብዳእ ኤረትርያ ዲብ ሓለት ጀው፣ ተቅይር ሓለት ጀው ወመታክል ድዋር ለወድሕ ሸሬሕ፣ እግል አርሀዮት ለተሐድያት ለትፈናተያ አውለውያት እግል ሓዘ ሐል አበርካት ሕያያም እግል ልትደመን፣ ክምሰልሁመ መትዓዋን ወመሻረከት ምህም ጋር ክምሰልቱ ሸርሐ። ለመሕበር ጎማት ምስል ሓለት ጀው ለገይስ ጋራት ዲቡመ ሀድጋ። እብ አሳስ እሊ፣ ርስሐት ድዋር እብ ፕላስቲክ፣ ኪማእያት፣ ርስሐት አርዛቅ በሐር፣ አንቀሶት ሀዋእ ክሱሕ በህለት ካርቦን ዳይኦክሳይድ፣ ለሔሰ አስዓር እግል መትዐዳይ ዲብ በዲል ጣቀት፣ እብ ደረጀት ዐለም ለትገብእ ሰዳይት ወመትዐዳይ ዲብ ቴክኖሎጂ ሐዲስ፣ ክምሰልሁመ ዲብ ፈዓልየት ናይለ ተሐድያት ወተቃይር ጀው እግል አርሀዮት አስክ እለ ብጹሕ ለሀላ እትፋቃት ወተቅይሙ ወዲብ መስተቅበል እግል ልትነሰእ ለቡ ምስዳራት ዲቡ ናቀሸው። እት ደንጎበ መታክል ተቅይር ጀው እግል ልትሳሬ እት መትዐዳይ ዲባ ለትናስብ ጣቀት እግል ልስዴ ለቀድር እተ ቤለው ንቃጥ ወቀራራት ክምሰልሁመ አዋጃት አተፈቀው። አቅሊም ቅብለት በሐር ቀያሕ ዲብ መህረጃን ሰነት 2023 ቅዱም ለሀላ አብያት ቆምያት ትግሬ፣ ዐፈር፣ ረሻይዳ ወሳሆ ክምሰልሁመ ዓዳት ወትልህያታት ሳሆ፣ ዐፈር ወትግሬ ለለአትዐጅብ ወለለአደርስ ክምሰልቱ ቤጽሐት ሸርሐው። መስኡል ትልህያታት ዓዳት ወሙሲቀት ሻብ ተክለ ዘርኤ እተ ለሀበዮ ተውዴሕ፣ ለቅዱም ሀለ ጽበጥ እብ ሕፍዝ ለአተላ ዲብ ናይ በዲር ዐዋዲ ለአተንከበ ክምሰልቱ ዲብ ለሐብር፣ ናይ ዓዳት ወመሻቀዩ ሙሲቀትመ ሕፍዝ ለገብአቱ ክምሰልቱ ወደሐ። ክል ቆምየት ላብሰቱ ለህሌት ልባስ ክፋል ናይለ ቅዱም ለሀለ ጽበጥ ክምሰልቱ እንደ ሐበረ፣ እብ ናይ ዓዳት ወመሻቀዩ ክምሰልሁመ ትልህያታት ዓዳት ምስል ሙሲቀት ለህሌት እግሉ ዕላቀት ምነ እግል ቤጽሐት ለዐጅበ ጋራት ክምሰልቱ ወደሐ። መስኡል ትልህያታት ወዓዳት ወሙሲቀት አሰይድ አሕመድ አድም ዐሊ እብ እንክሩ፣ እግል መዳላይ ለተሀየበ ወክድ ሐጪር ምንመ ዐለ፣ እበ ቅዱም ለሀለ እብ ድቁብ ጅህድ ለሔሰ ጽበጥ እግል ልትቀደም ክምሰል ቀድረ እንደ ሐበረ፣ ምን ሸዐብ ለረክበው ቤንያይ አራእ ዲብ ምስተቅበል እብ ለትወቀለት ደረጀት እግል ልሽቀው እቡ ለአሰድዮም ክምሰልቱ ወደሐ። ነፈር ልጅነት ቂሾት ሻብ ዩታም ገዛኢ፣ ሓለት መናበረት ቆምያት እበ ሀለ እተ ጽበጥ ሸዐብ እግል ልድረስ ምነ ወለዘተ እግል ለአዳውር ምነ ለሔሰ ጽበጥ ጋብእ ክምሰል ሀለ ወደሐ። ነፈር ንዳቅ አብያት ለመድ አሰይድ ወልዱ መንግስቱ፣ ናይ በዲር አሳስ ጽበጥ ጻብጥ ለሀለ አብያት እግል ቤጽሐት ረይሕ ሰበት ሀለ እተ መጽእ አውካድ ሕስር ዛይድ እግል ልትሀየቡ ክምሰልቱ ፋና። ምስትንክር ሄራር ሰባተት ሐንቴ ለትብል ስቅራት ገብእ ለሀለ ወጠንያይ መሀረጃን ሰነት 2023 አቅሊም ግብለት በሐር ቀያሕ ዲብ ዓዳት፣ ስያሐት ወታሪክ ለአተንከበ ጽበጥ ቀድም ሀላ። እሊ ቅዱም ለሀላ ጽበጥ እብ ፍንቲት ጀዛይር ለለተአምር ስወር ክምሰልሁመ ጠቢዐት ወአርዛቅ ስያሐት ለክምክም ቱ። ቤጽሐት እግል ኤሪና እተ ለሀበው ረአይ፣ እቅትሳድ ወቁል ወመካሪት ጆግራፍየት ምህመት በሐር ቀያሕ እብ ዓመት ናይላ አቅሊም ህዬ ፍንቲት እግል አምሮት ክምሰል ወቅል ሸርሐው። ራስ ዱሜራ እክል አያ አሀምየት ክምሰል ቡ እግል ልፍሀሞ ክምሰል ቀድረው ዲብ ወድሖ ህዬ፣ እተ አቅሊም እት ጀዛይር ወግንራሪብ በሐር ለሀላ አርዛቅ ጠቢዐት እግል አትአማር ለገብአ ጅህድ ሐመደው። እምበል እሊመ ዲብ ቅይሾት ዓዳት ወልባስ ቅዱም ለሀለ ጽበጥ ክምሰልሁመ አብያት በዲር ወምድር ናይላ ባካት ለሀይ ለለተአምር ወጂል ሐዲስ ምና ሀለዩ ዝያድ እምር እግል ልክሰብ ክምሰል ሰዴ ወድሐው። እት ደንጎባ ለአቅሊም ርዙቅ ዓዳት፣ ስያሐት ወታሪክ ሰበት መልክ ዲብ መስተቅበል እብ ለትወቀለት ገበይ እግል ልትሐንፈል ከልትቀደም ትፋነው። እት አቅሊም ዐንሰበ ምን 8 ጁላይ አስክ 15 ኦጎስት ትገብእ ለዐለት ፊራሮ ገማል ደረሰ እብ ሽቅል ከረም እብ ዐውቴ ክምሰል ተመት ሸርሐ። እት ውዛረት ተዕሊም መስኡል ወመመቅረሓይ በርናምጅ ሽቅል ደረሰ ከረም መምህር መለስ ቀለተ፣ ለበርናምጅ አትሳናይ ወሽቃይ አክረት አሽርዐት፣ ሐፊር ሕፈር እግል ሸቲል ዕጨይ፣ ሐየቦት እበን፣ ነዳፈት ድዋር፣ ሰዳይት ዓኢላት ሕጉዛት ክምሰልሁመ አትሳናይ አግቡይ መዋሰላት ለሸምል ክምሰል ዐለ ወድሐ። እብ አሳስ እሊ 226 ኪሎ ምትር ለገብእ አክረት፣ ሐድ 12,000 ምትር ምክዓብ እበን፣ 38 ሄክታር ግረ ሕጉዛት ዓኢላት፣ 26 ኪሎ ምትር አግቡይ ረድምየት ክምሰልሁመ ዝያድ 100,000 ሕፈር ሸቲል ክምሰል ሸቀ ሐበረ። ለልትሸተል ዕጨይ ሓለት ጀው ወአካን ዲብ ሕሳብ ለአተ ክምሰልቱ ዲብ ወድሕ ህዬ፣ እት በራምጅ ወመራክዝ ሸቲል ደቀምሐሬ፣ መሓዝ ዐንሰበ፣ ሐልሐል ወግዝግዛ ለአዳለ አሽትል ክምሰል ትነፍዐው፣ ወዶር እዳራት ወውዛረት ሐርስ ወተዕሊም ክምሰልሁመ አንፋር ዐቂብ ሐይዋን ከደን ወዕጨይ ሐመደ። መሽተርከት እብ ጀህቶም እብ ለትፈናተ አስባብ ለበደ ዕጨይ ዲብ አካኑ እግል ለአቅብል ለትፈረረው እተ ፊራሮ ሐበን ክምሰል ተህይቦም ዲብ ለአፍህሞ ለትሸቀ ሽቅል እብ መታብዐት መራቀበት እግል ትግበእ እቱ ተሐሰበው። ጀብሀት ምግብ ውዛረት ድፋዕ ምን ለትፈናተ ውሕዳት ለአትፋገረው 268 አንፋራ ምህነት ሰወጎት አድረሰቶም። ለእብ ደረጀት ሀይአት ለአትነዘመ ተዕሊም ስዋገት ምን ወሬሕ አፕሪል ሰነት 2023 እንደ አንበተ እግል አርበዕ ወሬሕ እብ ፍዕል ወሸሬሕ ለአተለ ዲብ ገብእ፣ 158 ናይ ካልአይት ደረጀት ርከስ፣ 71 ሳልሰይት ደረጀት ወ39 ህዬ እብ ራብዐይት ደረጀት ርከስ ክምሰል ደርሰው ለሐብሬ አከደት። ቃይድ ለሀይአት ብርጋደር ጀነራል ተክለ ክፍላይ እተ ለአስመዐ ከሊመት፣ ለማል ብዞሕ ፋግረ እሉ ተእሂል አተላላይ ናይላ መቅደረት አንፋር እግል ወቀሎት ለአትነዘመ ለትፈናተ ተእሂላት ክምሰልቱ ዲብ ወዴሕ፣ እተ ገይሶ ዲበ አካናት እብ ጅህድ ትሩድ እግል ልሽቀው እቡ ለቡ ተስአየት ሸርሐ። ወኪለ ደረሰ ለሀይአት ምህነት ወአደብ ለተዐንደቀ ሻብ እግል ለሀሌ ትወድዩ ለህሌት ጸገም ዲብ ለሐምድ በራምጅ ብናእ ወጠን ለትፈናተ ምህናት ክምሰል ጠልብ እት ለአክድ ለነስአው ተእሂል እብ ፍዕል ክምሰል ጠውሩ አከደ። እግላ ደርስ ለነስአው ሻበት አስመረት ማጆር ወደስበለ ይኮኖ ህዬ ለተህየበዮም በክት እንደ ሐመደው ተእሂል ምህናት አተላላይ እግል ለሀለ እግሉ ትፋነው። እት እዳረት ደዋይሕ ገረሚ ምዴርየት ሰረጀቃ ማለ ለሐ 17 ኦጎስት ዲብ ሳዖታት ሐቆ ድህር ለዘልመት ዝላም ድቅብት እተ ዝርአት መደረት ክምሰል አጅሬት ተሐበረ። ለሐት ሳዐት ለዘልመት በረድ ለትሓበረ ዝላም 61 ሚሊ ምትር ክምሰል ትቀየሰት ለሐበረ መስኡል መክተብ ሐርስ እተ ምዴርየት አሰይድ አብርሃም ብርሃኔ ወእተ እዳረት ደዋይሕ በዐል መቅደረት ሐርስ አሰይድ ዑቅባይ አብርሃም፣ እት 405 ሄክታር ዝሩእ ለዐለ አዝረአት መደረት ክብድት ክምሰል ጀሬት እቱ ሸርሐው። ለመደረት ጀሬት እቱ አዝረአት ዕፉን፣ ድንሽ፣ ፉል፣ ዐይነ ዐተር፣ ቱም፣ ሽንራይ ወሽዒር ክምሰል ከምክም ለሐበረው፣ ለድሙር ሀላ አዝረአት እግል ለአቅብል ሰዳይት አዝረአት ሽንራይ ወሽዒር እግል ትትሀየቦም ትላከው። ሙዲር ለምዴረት አሰይድ ክፍለማርያም ገብረመስቀል ወመስኡል እዳረት ደዋይሕ ገረመ አሰይድ ተስፋዝጊ ክብሮም እብ ጀሀቶም፣ ሐረስቶት እበ ሳደፈቶም ብቆት እንዴ ኢደንገጾ ዲብ ወክዱ እንዴ ዘርአው እግል ልትናፍዖ መክረው። ለዝላም ዲብ ደዋይሕ ዐዲ ሻካ ወእምባደርሆ ከሳር ክምሰል አጅሬትመ ለከበር እብ ተውሳክ ለፍህም። ምን አስመረ እንክር ቅብለት ሐድ 17 ኪሎ ሜትር ራይመት ለህሌት እዳረት ደዋይሕ ገረሚ ሐድ 2000 ስካን ነቡራ። ሐይሳም ወሐይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ጅምሁርየት ቻይና ዮም 19 ኦጎስት ዲብ ሕዱድ ደዋይሕ ጀዚረት ታይዋን ናይ ምድር ወበሐር መትላማድ ዐስከርየት ወደ ክምሰል ህሌት ተአመረ። ለሐዲስ መትላማድ ናይብ ርኢስ ጀዚረት ታይዋን ዊልያም ላይ ዲብ አሜሪካ ዝያረት እተ ወደ ዲቡ ለሀላ ወክድ ገብእ ሰበት ሀላ፣ እግለ ጀዚረት ልእከት ብዕደት ክምሰል ለአስእል ሸርሐ። ጀዚረት ታይዋን ምስል አሜሪካ ትወድዩ ለህሌት ወራታት ወዕላቃት ክምሰልሁመ ምስዳር ዐስከርየት እግል ትንሳእ ቃስበ ክምሰል ሀላቱ ቻይና ለትሸርሕ። አሜሪካ ምስል ክፋል ስያደት ቻይና ላተ ጀዚረት ታይዋን ትወድዩ ለህሌት ዕላቃት ዐስከርየት ወእቅትሳድ ምን አግደ መትሐዋራር ክልኢተን ለድወል ክምሰልቱ ህዬ ልትሐበር። አሜሪካ ወሰብ ሽርከተ ላተን ድወል ምውዳቅ ጸሓይ ተጠውራት ድወል እግል ለዐናቅፈ ወድያሁ ለህለየ ሐረካት በሊስ ትሩድ ክምሰል ተህይብ ዲቡ እት ሸሬሕ ጻንሐት ተ። አሜሪካ ሰብ ሽርከተ ላተን ድወል F-16 ላይ ጅንሰን ጥያራት ሐርብ እት ዩክሬን እግል ልንደአ ክምሰል አጀዘት እለን ሸርሐት። አስክ እለ ህዬ ሆላንድ ወዴንማርክ ለልትረከበ ዲበን ድወል እግል ልልአካ ልዳለያ ክምሰል ህለያ ተአመረ። ለምስዳር እግለ ካልአይት ሰነቱ ጻብጥ ለሀለ ሐርብ ብዕድ እትጃህ እግል ለአጽብጦ ክምሰል ቀድር ለሸርሐ ርኢስ ሩስያ ቭላድሚር ፑቲን፣ ክመ ቀደም እለ ለደመረ አስለሐት ድወል ክምሰል ደሙሩ ሐዘረ። ሩስያ ገሌ ምነ አስክ ዩክሬን ልትለክ ለዐለ አስለሐት ድወል ምውዳቅ ጸሓይ ጨበል ርምቦ ክምሰል ወዴቱ ተቃሪር ለሐብር። እት ሀይቲ መትአታታይ ቅዋት ካርጅ ለአሰበበዩ መሻክል ዐስከርየት ዲብ ቀበት ስስ ወሬሕ ናይ እለ ሰነት ጎነ፣ ዝያድ 2400 ነፈር ክምሰል ሞተው ዲቡ ተቃሪር መነዘመት መጅለስ ቅራን አከደ። ለበዝሐው መጃምዕ ምን ስሉሓም ዐሳክር ክምሰል ሞተው ለሐበረ ተቅሪር፣ እብ አምኣት ለልትዐለቦ ክምሰል ሸዕተረውመ አፍሀመ። እምበል እሊመ፣ እብ ሰበብለ ህጁማት ዲብ ብንየት ተሕትየት እብ ቀላል እግል ትትሳረ ለኢትቀድር ደማር ክምሰል ጀሬት ተአመረ። ለበዐል ለዐበ ክፋል ሀይቲ እብ ዓመት ወዐሲመትለ ዐድ ፖርት ኦ ፕሪንስ እብ ፍንቲት ህዬ እት ሐንቲ መራቀበት ስሉሓም መጃምዕ ክምሰል ህሌት ልትአመር። ሀይቲ ለበዝሐ ሸሪካት ድወል ምውዳቅ ጸሓይ ረአስማለን ምነ ካስአተ ዱለት ክምሰልተ ለተቃሪር እብ ተውሳክ ለአፍህም። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ኤረትርያ ዲብ ወዐለ ድዋር ረአሳ አፍሪቀ ትሻርክ ህሌት። ንዳቅ አብያት ቅብለት በሐር ቀያሕ ዲብ መሀረጃን ዮም ዓመት ዐጀብ ረክበ። ተቅሊም ዐንሰበት ገብእ ለዐለት ፊራሮ ሽቅል ደረሰ ከረም ተመት። ቻይና ዲብ ባካት ታይዋን መትላማድ ዐስከሪ ትወዴ። አሜሪካ ወሰብ ሽርከተ F-16 ለጅንሰን ጥያራት እግል ዩክሬን እግል ልስመሐ ሰትታ። እት ሀይቲ እብ ላዋሽ እደይ ካርጅ ብዝሓም አብርያእ ፈነው። ሓይሳም ወሓይሳት ናይ እለ ሰዓት አክባር እትለ አተምም፣ ምሴት ኬር ወበርከት ምስል ለተሌ በራምጃትና።